हेलो गाइस, गुड मॉर्निंग, वेलकम बैक टू माय न्यू ब्लॉग। तो ଆପଣ ଜାଣିଥିବେ କି ମୁଁ ଚେନ୍ନାଇରେ ଥିଲି ଲାଷ୍ଟ ଟାଇମ୍। ତ ଏବେ ଓଡ଼ିଶାକୁ ପଳେଇ ଆସିଛି। ମୋତେ ସେଇଠି ଟିକେ ଭଲ ଲାଗିଲାନି, ତ ଏବେ ଓଡ଼ିଶାକୁ ପଳେଇ ଆସିଛି। ଆଉ ଯେଉଁଠି ମୁଁ ପ୍ରଥମେ ଜବ୍ କରୁଥିଲି ଇକୋସ୍ରେ, ସେଇଠି ଏବେ ବର୍ତ୍ତମାନ ଆସିଯାଇଛି। ଆଉ ଆଜି ଆମର ଗୋଟେ ଛୋଟ ଭାଇର ବାର୍ଥଡେ ଅଛି, ତ ଆଜିର ଟିକେ ବାର୍ଥଡେ ସେଲିବ୍ରେସନ୍ ହେବ। ତ ପୁଣି ଇକୋସ୍ ଆସିଛି, ଆପଣଙ୍କୁ ଆଉ ଥରେ ପୁଣି ଟିକେ ଇକୋସ୍ ଦେଖାଇଦେବି। ଆଉ ଆଜି ବାର୍ଥଡେ ଟିକେ ଏନ୍ଜୟ କରିବା ନା, ଚାଲନ୍ତୁ। ଇକୋସ୍ର ଲିଫ୍ଟ ଏଇଟା। ଆଉ ଏଇଠି ଆସୁ ଆସୁ କିଛି ଆପଣଙ୍କୁ ଗଛ ଦେଖାଯିବ। ଆଉ ତାପରେ ପୁଣି ଏଇଟା ଏଣ୍ଟ୍ରାନ୍ସ। ଯେ ଏଇନା ବର୍ତ୍ତମାନ ଆମର ଓପନିଂ ହେଇନି, ଏଇନା ଚାଲିଛି, ସେ ମାନେ ଷ୍ଟାର୍ଟ ହେଇନି ବର୍ତ୍ତମାନ। ଏଇନା ସେଟଅପ୍ ଚାଲିଛି। ତାପରେ 12ଟା ଭିତରେ ଷ୍ଟାର୍ଟ ହେଇଯିବ। ଆଉ ଆମର ଏଇଟା ସକାଳ 12ଟାରୁ ରାତି 12ଟା ପର୍ଯ୍ୟନ୍ତ ଖୋଲା ରହୁଛି, ଦେଖିଦିଅନ୍ତୁ। ଆଉ ମୁଁ କିଚେନ୍ଟା ବି ଦେଖାଇଦେବି। ଏଇଠି ଆମର ଏଇଟା ୱାସିଂ ଏରିଆ, ଏଇଟା ଆମର କିଚେନ୍। ବର୍ତ୍ତମାନ ସେ ମାନେ ତମେ ଇଏ କରିଦିଅ। ଏଇଠି ଆମର କିଚେନ୍। ଆଜିର ଆମର ବ୍ରେକଫାଷ୍ଟ ହେଇଛି ସ୍ପେଶାଲ ପଖାଳକୁ ଆଉ ଆଳୁ ଭଜା, ଆଳୁ ଆଉ ମଟର ତରକାରୀ ସାନ ଭାଇ କରିଛନ୍ତି। ତ ଆଜି ବାର୍ଥଡେ ବୟ ଏଇଠି, ଆମର ବାର୍ଥଡେ ବୟ ଏଇଠି ଅଛନ୍ତି, ପାଣି ଦେଉଛନ୍ତି। ହାପି ବାର୍ଥଡେ। ଆଜି ବାର୍ଥଡେ ବୟ ଆମର ଆଜି ପାର୍ଟି ଦେଉଛନ୍ତି, ବାର୍ଥଡେ ବୟ ହେଲା କି। ହଉ ଚାଲନ୍ତୁ ଦେଖିବା, ପାର୍ଟି ଏନ୍ଜୟ କରିବା। ଆଉ ଏ ତ ଏମିତି ଭାବରେ ଆମର ଇକୋ ସେଇଟା ଦେଖିଦେଲେ ଆଉ ଦେରେ ରିଜନ୍ ଠିକ୍ ଅଛି। ଚାଲନ୍ତୁ ଯିବା। ଆଉ ତ ଏବେ ସମୟ ହେଇଯାଇଛି କେକ୍ କଟିଂ ଟାଇମ୍ର। ଆମର କେକ୍ ଫେକ୍ ସବୁ ରେଡ଼ି ହେଇଯାଇଛି। ଆଉ ବର୍ତ୍ତମାନ ଆମର ବାର୍ଥଡେ ବୟ ବି ରେଡ଼ି ହେଇକି ପଳେଇ ଆସିଲେଣି ହେଲା। ସେଇଠି ବାର୍ଥଡେ ବୟ ରେଡ଼ି ହେଇକି ପଳେଇ ଆସିଲେଣି ଡ୍ରେସ୍ ପିନ୍ଧିକି। ଆଉ ଦେଖନ୍ତୁ, ଏଇଟା ଆମର ହେଉଛି କେକ୍, ଠିକ୍ ଅଛି। ଏଇଟା ଆମର କେକ୍। ଆଉ ପିଲା ସବୁ ରେଡ଼ି ହେଇକି ଅଛନ୍ତି କେକ୍ କଟିଂ ପାଇଁ। ଏଠି ପ୍ରୋଜେକ୍ଟରରେ ଲାଗିଯାଇଛି, ଭାଇର ଭିଡ଼ିଓ ପ୍ରୋଜେକ୍ଟରରେ ଲାଗିଯାଇଛି ହେଲା, ଦେଖିଦିଅନ୍ତୁ ଟିକେ। ହାପି ବାର୍ଥଡେ ସୌମ୍ୟ। ତ ଚାଲ କେକ୍ କଟିଂ କରିବା। ଷ୍ଟାର୍ଟ ହେଇଗଲା। ଭାଇର ଏଇଟା ନିଆଁ ଲାଗେଇଲା ମୁଣ୍ଡରେ। କେକ୍ର ଅବସ୍ଥା ଏମିତି, ଆମର କ୍ୟାମେରାମ୍ୟାନ୍ର ଅବସ୍ଥା ଏମିତି। ସାର୍ କ'ଣ ହେଇଛି? ବାର୍ଥଡେ ବୟର ଚୁଟିଟା ପୋଡ଼ିଗଲା।
କେକ୍ କଟିକି ସରିଗଲା। ଏଇନା ବର୍ତ୍ତମାନ ଫଟୋ ଟିକେ ଉଠେଇବା କାର୍ଯ୍ୟକ୍ରମ ଚାଲିବ। ବାର୍ଥଡେ ବୟର ମୁଣ୍ଡରେ ନିଆଁ ଲାଗିଯାଇଛି ହେଲା କି ନିଆଁ ଲାଗିଯାଇଛି ତ ଚାଲ ଚୁଟି ଟିକେ ପୋଡ଼ିଗଲା। ସେ ଯାଇଛନ୍ତି ଧୁଆ ଧୁଇ ହେବାକୁ। ଆସିଲା ପରେ ଆମର ଫଟୋ ଉଠେଇବା କାର୍ଯ୍ୟକ୍ରମ ଚାଲିବ। ଠିକ୍ ଅଛି ଚାଲନ୍ତୁ। ଯେହେତୁ ଆମ ବାର୍ଥଡେ ବୟର ମୁଣ୍ଡରେ ବର୍ତ୍ତମାନ ନିଆଁ ଲାଗିଯାଇଥିଲା ସେଇଥିପାଇଁ ଆଉ ଥରେ ତାଙ୍କୁ ମେକଅପ୍ କରାହେଲା କାରଣ ଫଟୋ ଉଠେଇବା ପାଇଁ ନହେଲେ ସୁବିଧା ହେବନି ନା। ଠିକ୍ ଅଛି ହଉ ଏଇ ଆମର କ୍ୟାମେରାମ୍ୟାନ୍ ଭାଇ ଜଣଙ୍କର ଓଡ଼ିଆ ବ୍ଲଗ୍। ଠିକ୍ ଅଛି ପ୍ଲିଜ୍ ଯାଇକି ଚ୍ୟାନେଲକୁ ସବସ୍କ୍ରାଇବ୍ କରିବେ। ଠିକ୍ ଅଛି ଆମର ଓଡ଼ିଆ ବ୍ଲଗ୍ ଭାଇଙ୍କର ଡ୍ୟାନ୍ସ ଆରମ୍ଭ ହୋଇଗଲା। ଦେଖିକି ଭାଇ ଆରାମସେ ନ ଗୋଡ଼ ଖସିବ। ଆମର ଡ୍ୟାନ୍ସ प्रोग्राम सरिया पर हेलाणी आईटा लास्ट सॉन्ग तापर हम डांस प्रोग्राम सरिबो तापर हमर खाइबा प्रोग्राम स्टार्ट होबो आ देखो एटा लास्ट सॉन्ग हमर प्यार वाला जोटा लास्ट सॉन्ग हमर पिला माने बहुत बढ़िया डांस करूछंती सब तीन जन जाक हमर डांसर हेले तो चलंतु ताको डांस ता फास्ट देखि दवा तापर खाइबा प्रोग्राम जिबा। चलते जावा खाइबा आज स्पेशल आमर जो चिकेन बिरियानी कि आमर श्रावण मास जो आम भेज बिरियानी खाऊँ सेपटे सब चिकेन बिरियानी खाऊँ। ठीक अच्छे भाई बिरियानी केमी हौ किंतु बढ़िया तो आउ थे हैप्पी बर्थडे। ठीक अच्छे लास्ट टाइम ऑलरेडी 12:30 हो गलानी अच्छी चलतु खाइबा तापर रूम को जीवा। ठीक अच्छे तो एबे हमर खाइबा पीवा सब सरी जाइए तो एबे हम रूम को चललु आउ टे रूम रे कहते कौन कोल्ड ड्रिंक्स प्रोग्राम अच्छी चलतु देखा। हाँ किए बर्थडे बॉय कहते किए कहते ये बर्थडे बॉय को एना बर्तमान आमर मिली गिफ्ट भाई देइचंदी भाई गिफ्ट देइचंदी देखो नांगा जोता गोटे 350 टका से 350 हो कि 3 टका हो
गिफ्टा गिफ्ट ना कौन कहते सांग मैंने आपण कमेंट करंतु गिफ्टा गिफ्ट रे देखा जाए ना पैसा रे देखा जाए। तो एबे हमर राजू भाई दुकान पलि आइला वर्तमान एटा हूँ आम बिल्डिंग आपन जानथिबे मु आउ लास्ट वीडियो रे देखैतिली एटा आम बिल्डिंग आउ ये हमर ओडिया भाई ब्लॉग कोल्ड ड्रिंक्स स्प्राइट मजा कौन थम्स अप जीव केते जण अछन हमर कौन हमर 7 जण हां सबल बैंक रे एबे हमर वर्तमान पळे आसलोनी आउ एडी हमर कोल्ड ड्रिंक्स पार्टी छोटिया गोटे कोल्ड ड्रिंक्स पार्टी चलछि हम बर्थडे बॉय तरफ गोटे कोल्ड ड्रिंक्स पार्टी चलंतु कोल्ड ड्रिंक्स पीबा आज पार्टी को एंजॉय करवा आज ब्लॉग एंड करुँगी जदि आपण को मोर ये एंड हो जदि आप वीडियो भल लगी लाइक करेंगे शेयर करेंगे सब्सक्राइब करेंगे कमेंट करने को जमा भूलिए। जय जगन्नाथ लेट्स एंजॉय द पार्टी बाय बाय टाटा।